กงเอ็มเชสเซอร์ก็ลุ้มกงยาปอมาแต่ยามวันนั้นเจ็บยังสาวยังช้ามือชินเนบีที่ยาวสาวเย่ยมุบายนี่เลยอันเนนี่บาร์เลยอ่ะสบายเซอร์ฮะต้องสวยดูโก้จังมาเอที่กันเซนันจังท้าพ่อเมียทุกข์เสียวท้าวตาตั้งสูงเลยอ่ะเสียในเรื่องฐานะก็อคุลบอกเกี่ยวกันไอ้ดีที่ยามวันเซอร์บ่เนาะเซอร์ตาที่ต้องสวยเลยขามาอาจจะโดนมาตีอยู่บ่เนาะที่มีเงี้ยอาจจะโดนมาตีอยู่ท้าวเมย์เซิงเปลี่ยนแบบมาอุบเอาเมย์พี่เลยไอ้ลุงอยู่อุบเอาเด็ดตัวมาเซิงทุกเด็ดเซิงที่มาพี่ตัวไหนเนี่ยเซิงอยู่เนาะมีอย่างเมย์ที่พี่คนนี้มาเลยไปสู้เมย์พี่ตัวตลกบ่เนาะที่คลิปไม่ยังไหนเนี่ยในทางอยู่เลยพี่ตัวไหนเนี่ยไอ้หนอหัวบ่เนาะเตียวเงินซีดีอุบเอต้องช่วยเต้นเนี่ยบ่เนาะเตียวมือเงินหาดีอุบกูว่าเราอามาเบจิงบ่เนาะสู้สู้กูเข้มีนี่ละเว้ยမျိုးစုံပေါ့တားစီမျိုးစုံရှိနေတာပဲတလမ6လတိရှိတဲ့ကုံဝင်ကိုဖြတ်ချနိုင်တယ်လို့အာမခံချက်တွေပေးပြီးကုံဝင်ဖြတ်ဆေးတွေကိုဆရာဝန်ပုံများနဲ့တကွဖော်ပြပြီးရောင်းချနေကြတာဖြစ်ပါတယ်သူတို့ရေးသားဖော်ပြချက်တွေအရအစောပါဆေးတွေဟာတအိမ်သန့်သွေးထင်းစေပိုးသက်စေအားစေးတွေပါဝင်တာကြောင့်တအိမ်ပြန်ချစ်စရာမလိုလို့သိရပါတယ်အစောပါကုံဝင်ဖြတ်ဆေးဈေးနှုန်းတွေဟာကုံဝင်တလအတွက်ကျပ်9000ကျွဲမှ10000ကျွဲနှစ်လအတွက်ကျပ်9000မှ30003လအတွက်ကြက်3သိန်း1000မှ3သိန်း2000 4လအတွက်ကြက်3သိန်း3000မှ3သိန်း4000 5လနဲ့6လအတွက်ကြက်3သိန်းခွဲမှ2သိန်းအထိရှိပါတယ်။ဒေါက်တာသူစာ Medical Service Payphone အကောင့်နဲ့ကိုဝင်ပြည့်စေရောင်းချသူကတော့အခုလိုပြောပါတယ်။လူကတော့ခံတယ်။ကြာတော့ခဏကြာ။6လစီကိုမလိုပါထဲသေးသုံးခိုင်းတာများတယ်။ထဲသေးကအလုံးပေါင်းဒီလုံးကစီကြီးပဲထဲရတာ။စနေလုံးတော့ထဲရမယ်။20နာရီတွင်ကြာပါနော်အကောင့်လိုက်က။ဒါရပြီးကြာမယ်မလား6ဆိုအကောင့်လိုက်ကြာပြီးရတယ်အချိန်မှလည်းခါရပြီးကြာတယ်။ဒီရဆိုကြောင်မရှိဒီမှာလေထဲလေးတခွနဲ့လူသည်သူကလုံးဝဖြားတယ်ကွာဝမ်းသွားတယ်တချို့ကဖြားပြီးတော့ကြောက်ပြီးဆေးရုံတွေမှာရက်သွားလာတဲ့ရှိတယ်မြန်မာနိုင်ငံမှာကိုဝင်ဖြတ်ချခြင်းနဲ့ပတ်သက်တဲ့ဥပဒေတစုံတရာမရှိသေးပဲ therapeutic abortion ကလေးဆက်လက်တည်ရှိနေမှုဟာမိခင်ရဲ့အသက်အန္တရာယ်ကိုထိခိုက်စေနိုင်မဲ့အခြေအနေကလွဲပြီးတခြားဘယ်အခြေအနေမျိုးမှမှ abortion ကိုတရားဝင်သတ်မှတ်ထားခြင်းမရှိကြောင်းကျန်းမာရေးဝန်ကြီးဌာနနဲ့ပြစ်မှုဆိုင်ရာကျေနှံဥပဒေတွေမှာဖော်ပြထားပါတယ်အဲ့ဒါကြောင့်နားလေတက်သွန်းတဲ့ဆရာဝန်တွေကခလေးဖြတ်ချတာကိုလက်မခံတဲ့အတွက်တရေပြတ်ကြစေရန်တရားမဝင်စေဝါးတွေနဲ့လူမသိစေပဲဝယ်ယူသုံးဆွဲကဖြည့်ရှင်းမှုတွေရှိလာတာကိုတွေ့ရခြင်းဖြစ်ပါတယ်